ܦܪ̈ܓܢܐ ܕܦܪܣ ܚܙܘܐ ܕܢܘܗܕܪܐ، ܐܕܝܘܡ ܝܘܚ ܓܘ ܦܢܝܬܐ ܕܥܢܟܒܐ، ܠܐܟܐ ܩܡ ܥܕܬܐ ܪܒܬܐ ܕܡܪܝ ܝܘܣܦ. ܒܬ ܗܘܝܐ ܚܕܐ ܟܠܝܬܐ ܩܐ ܝܘܡܐ ܕܣܗܕܐ ܐܬܘܪܝܐ. ܦܘܫܘܢ ܡܢܢ ܕܚܙܚ ܠܗ ܐܗܐ ܟܠܝܬܐ ܒܗܕܪܬܐ ܕܪܒܐ ܦܪ̈ܨܘܦܐ ܡܫܡܗ̈ܐ ܘܝܕܝܥ̈ܐ. ܐܕܝܘܡ ܟܠܐ ܠܢ ܩܡ ܥܕܬܐ ܕܡܪܝ ܝܘܣܦ، ܟܬܕܪܝܐ ܕܡܪܝ ܝܘܣܦ، ܬܕܟܪܚ ܟܠ ܕܒܚ̈ܐ ܘܟܠ ܡܗܓܓܝܬ̈ܐ ܕܒܪܐ ܠܗܘܢ ܐܠ ܕܥܡܐ ܕܝܢ ܒ100 ܫܢ̈ܐ ܐܚܪ̈ܝܐ، ܒܦܪܝܫܘܬܐ ܡܢܕܝ ܕܒܪܐ ܠܗ ܠܡܗܝܡܢ̈ܐ ܕܝܢ ܓܘ ܡܘܨܠ ܘܕܫܬܐ ܕܢܝܢܘܐ ܒܫܢܬܐ 2014. معلوم ܐܝܕܝ ܥܕܬܐ ܗܘܐ ܐܘܛܪܐ ܩܕܡܝܐ ܕܡܛܐ ܠܗ ܐܠܗܢ ܡܗܝܡܢ̈ܐ ܕܝܢ، ܒܐܢ ܫܢ̈ܐ ܕܒܪܐ ܠܗܘܢ ܐܕ ܗܓܗܓܬܐ، خلال ساعات ܟܠ ܐܢܐ ܕܘܟܢ̈ܐ ܗܘܐ ܡܠܝܐ ܡܢ ܡܗܝܡܢ̈ܐ ܕܝܢ. ܕܟܪܬܐ ܕܝܢ ܐܕܝܘܡ ܐܘ وقفة ܕܝܢ ܐܕܝܘܡ ܠܐ ܝܠܗ ܒܣ ܬܕܟܪܚ، لكن ܬܕܡܕܟܪܚ. ܘܠܐܕܝܘܡ ܥܡܐ ܕܝܢ ܕܟܐ ܣܦܪ ܬܕ ܦܐܫ ܡܘܡܛܝܐ ܛܠܗ ܐܘ ܐܝ ܚܩܘܬܐ، ܐܝ عدالة ܕܝܠܗ واجب، ܡܣܒܒ ܘܠܕܐܗܐ كبيرة ܡܢ ܐܢܝ ܩܨܬܝܬ̈ܐ ܦܝܫ ܠܗܘܢ ܒܣ ܬܚܪܘܢܐ، لكن دائما ܒܕ ܐܡܪܚ ܬܐ ܟܠ ܦܘܠܝܛܝܩܝܐ ܠܐ ܝܠܗ ܒܣ ܕܟܪܬܐ، ܠܐ ܝܠܗ ܒܣ ܬܢܝܬܐ ܒܣܝܡܐ، لكن ܐܝܬܢ مسؤوليات ܕܐܬܝ ܡܒܬܪ ܐܕܝ. فأكيد ܐܚܢܝ ܓܘ ܟܠ ܐܝܩܪܐ ܘܓܘ ܟܠ ܬܘܕܝܬܐ لاتحاد أدباء السريان ܕܥܒܕ ܠܗܘܢ ܐܕܝ ܬܚܪܘܢܐ، ܟܐ ܫܟܪܚ ܠܗܘܢ دائما ܐܠ ܕܐܕܝ فعالية، لكن ܐܡܚ ܒܬ ܩܪܚ ܟܠ ܐܢܝ ܕܝܠܗܘܢ مسؤولين إنه ܬܕ ܕܪܝ ܒܠܐ ܒܘܫ كبيرة ܐܠ ܕܚܩܘܬܐ ܕܐܝܬܢ ܐܘ ܕܟܐ ܣܦܪܐ ܐܕܝ ܥܡܐ. ܫܢܬܐܝܬ ܐܚܢܝ ܟܐ ܓܡܥܚ ܐܟܐ ܓܘ ܕܥܕܬܐ ܕܡܪܝ ܝܘܣܦ، ܒܓܘ ܕܥܢܟܒܐ، ܓܘ ܕܕܘܟܪܢܐ ܕܝܘܡܐ ܕܣܗܕܐ ܐܬܘܪܝܐ. ܐܝܐ ܝܘܡܐ ܕܦܝܫ ܠܗ ܝܕܝܥܐ ܓܗܬܐ ܩܕܡܝܬܐ ܒܓܘ ܕܦܪܠܡܢ ܩܕܡܝܐ ܦܝܫ ܠܗ ܝܕܝܥܐ ܘܦܝܫ ܠܗ اعتراف ܥܒܝܕܐ ܓܘܗ ܪܘܫܡܐܝܬ ܒܓܘ ܕܦܪܠܡܢ ܕܟܘܪܕܣܬܢ، ܒܬܪ انتفاضة ܓܘ ܫܢܬܐ 1991 ܘܫܢܬܐ 1992 ܒܫܬܐܣܬܐ ܕܝܗ ܦܪܠܡܢ. ܐܕܝܘܡ ܝܘܡܐ ܐܚܢܝ ܟܐ ܬܟܪܚ ܬܕ ܐܝܐ ܐܬܪܐ، ܐܬܪܐ ܕܒܝܬ ܢܗܪܝܢ، ܘܐܝܐ عراق ܚܕܬܐ ܕܦܝܫ ܠܗ، ܫܘܬܐܣܐ ܫܢܬܐ 1921، ܘܦܠܛܐ ܡܢ ܕانتداب بريطاني ܫܢܬܐ 1932. ܗܘ ܫܘܠܐ ܩܕܡܝܐ ܟܡ ܥܒܕ ܠܗ ܚܝܠܐ ܕܐܝܐ ܐܬܪܐ، ܒܬܪ ܚܕ ܫܢܬܐ ܡܢ ܦܠܛܐ ܡܢ انتداب بريطاني، ܝܗܘܐ ܬܕ ܚܝܠܘ̈ܬܐ ܟܡ ܫܕܪܗ ܘܩܛܠ ܠܗܘܢ ܘܥܒܕ ܠܗܘܢ ܣܗܕ̈ܐ ܒܐܠܦ̈ܐ ܡܢ ܝܠܕ̈ܐ ܕܥܡܢ ܐܬܘܪܝܐ ܓܘ ܫܢܬܐ ܕ1933 ܓܘ ܣܡܝܠܐ، ܒܓܘ ܕܐܢܝ ܡܬܘ̈ܬܐ ܕܓܘܕܪܢܐ. ܐܚܢܝ ܟܘܕ ܟܣܡܟܘܚ ܐܟܐ، ܠܐ ܟܣܡܟܘܚ ܒܣ ܛܠܐ ܕܓܒܢܘܬܐ، ܟܣܡܟܘܚ ܬܕ ܬܟܪܘܚ ܬܕ ܐܠܦ̈ܐ ܡܢ ܝܠܕ̈ܐ ܕܥܡܢ ܘܝܠܕ̈ܐ ܕܐܘܡܬܢ ܕܒܝܚܐ ܝܠܗܘܢ ܕܡܗ ܛܠܐ ܕܐܝܐ ܐܬܪܐ، ܘܝܠܗ ܐܓܪܬܐ ܛܠܐ ܕܝܠܕ̈ܐ ܕܥܡܢ ܐܕܝܘܡ ܝܘܡܐ ܘܛܠܐ ܕܝܠܕ̈ܐ ܕܥܡܢ ܓܘ ܕܥܬܝܕ، ܬܕ ܐܝܐ ܐܬܪܐ ܦܝܫܐ ܝܠܗ ܒܢܝܐ ܥܠ ܕܡܐ ܕܝܠܕ̈ܐ ܕܥܡܢ، ܘܠܙܡ ܐܚܢܝ ܓܘ ܕܐܝܡܘܬܐ ܦܝܫܘܚ ܥܠ ܕܐܪܥܐ ܬܕ ܡܝܩܪܘܚ ܣܗܕ̈ܐ ܘܦܝܫܘܚ ܓܘ ܕܐܪܥܐ ܕܒܒܘ̈ܬܢ ܘܣܒܘ̈ܬܢ. ܐܕܝܘܡ ܗܠܒܬ ܟܠܝܚ ܗܘܐ ܓܘ ܡܕܝܢܬܐ ܕܪܣܩܐ ܕܥܢܟܒܐ، ܚܕܐ ܟܦܫܬܐ ܪܘܝܚܬܐ، ܗܠܒܬ ܚܘܝܕܐ ܕܣܦܪ̈ܘܣܝܐ ܝܘܡܐ ܫܢܬܐܝܬ ܥܒܕ ܠܗ ܩܡ ܥܕܬܐ ܕܡܪܝ ܝܘܣܦ ܟܠܕܝ̈ܐ، ܘܥܒܪܐ ܡܚܝܬܐ ܕܢܩܘܫܐ ܠܡܬܚܐ ܕ5 ܕܩܝܩ̈ܐ ܘܚܕܐ ܟܠܝܬܐ ܕܐܝܩܪܐ ܝܠܗ ܩܐ ܪ̈ܘܚܬܐ ܕܣܗܕ̈ܢ ܐܢܝ ܕܕܒܚ ܠܗܘܢ ܚܝܝܗܝ ܡܛܠ ܙܕܩܐ ܕܥܡܐ ܕܝܢ ܘܐܘܡܬܐ ܕܝܢ. ܗܠܒܬ ܐܝܟ ܚܘܝܕܐ ܕܣܦܪ̈ܘܣܝܐ ܝܘܡܐ ܣܘܪܝܝܐ ܐܗܐ ܡܠܘܐܐ ܝܠܗ ܚܕ ܡܢ ܡܠܘܐ̈ܐ ܐܢܢܩܝ̈ܐ ܕܕܪܫܚ ܠܗ ܗܡܫܐ ܓܘ ܟܠܗ ܟܦܫܝܬܢ، ܓܘ ܬܘܝܬܢ ܥܡ ܣܦܪ̈ܢ ܘܥܡ ܟܬܘܒ̈ܢ، ܘܐܢܝ ܚܙܢ ܡܘܫܚܬܐ ܕܟܬܘܒ̈ܐ ܕܝܢ ܣܦܪ̈ܢ، ܚܙܢ ܩܢܝܐ ܕܪܒܐ ܡܢ ܟܬܘܒ̈ܐ ܣܘܪܝܝܐ ܕܝܢ، ܪܒܐ ܡܚܙܝ ܐܗܐ ܢܘܩܙܐ ܕܝܠܗ ܚܕ ܢܘܩܙܐ ܪܒܐ ܐܢܢܩܝܐ ܘܟܠܝܬܐ ܟܣܠܗ، ܝܠܗ ܥܒܝܕܬܐ ܚܕܐ ܡܥܒܕܢܘܬܐ ܠܐ ܒܠܚܘܕ ܐܢܝ ܕܕܒܚ ܠܗܘܢ ܚܝܝܗܝ ܓܘ ܕܗܘ ܓܕܫܐ، ܐܠܐ ܡܢ ܒܬܪ ܕܗܘ ܓܕܫܐ ܥܒܕ ܠܗ ܚܕܐ ܡܥܒܕܢܘܬܐ ܪܒܬܐ ܠܥܡܐ ܕܝܢ، ܝܥܢܝ ܩܐ ܡܬܚܐ ܚܕ ܝܪܝܟܐ ܝܗܘܐ ܓܘ ܚܕ صدمة ܒܚܝܐ ܡܠܬܢ. ܘܐܝܐ ܟܠܗ ܗܠܒܬ ܐܝܡܐ ܒܝܢܐ ܓܘ ܩܢܝܐ ܕܟܬܘܒ̈ܐ ܕܝܢ، ܐܝܡܐ ܒܝܢܐ ܓܘ ܪܒܐ ܡܢ ܟܬܒ̈ܐ ܕܦܠܛ ܠܗܘܢ ܓܘ ܡܬܚܐ ܥܒܝܪܐ. ܐܚܢܝ ܐܝܩܪܐ ܐܝܬܠܢ ܩܐ ܟܠ ܚܕ ܡܝܩܪ ܗܕܟܐ ܦܪܣܬܐ، ܡܣܒܒ ܟܠ ܐܘܡܬܐ ܣܢܝܩܬܐ ܝܠܗ ܗܘܝ ܠܗ ܟܠܝܬ̈ܐ ܘܦܪܝܫܐܝܬ ܐܝܐ ܟܠܝܬܐ ܝܠܗ ܚܕܐ ܟܠܝܬܐ ܪܒܬܐ. ܡܢ ܒܬܪ ܟܠܝܬܐ ܕܣܝܦܘ، ܐܢܝ ܚܙܢ ܐܝܐ ܟܠܝܬܐ ܝܠܗ ܚܕܐ ܟܠܝܬܐ ܪܒܬܐ، ܘܠܝܬܐ ܕܟܠܢ ܝܠܗ ܕܟܠܚ ܐܠܗ ܘܡܗܓܚ ܠܗ ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ، ܘܦܪܝܫܐܝܬ ܐܕܝܘܡ ܡܨܥܕ ܐܕܝܘܡ ܝܘܡܐ ܐܝܬ ܠܗ ܦܘܪܫܘܢܝܐ ܡܢ ܕܩܕܡܬܐ، ܡܨܚ ܒܚܕܐ ܐܘܪܚܐ ܪܒܐ ܡܕܝܢܝܬܐ، ܒܚܕܐ ܐܘܪܚܐ ܕܠܚܡܐ ܡܢ ܩܐܡ ܕܡܠܬܢ ܘܕܠܚܡܐ ܡܢ ܐܢܝ ܕܫܩܠܝ ܠܗ ܐܗܐ ܩܠܐ ܝܢ ܐܗܐ ܪܥܝܢܐ، ܠܐ ܗܘܚ ܒܚܕܐ ܐܘܪܚܐ ܚܪܘܦܬܐ ܝܗܒܚ ܐܓܪ̈ܝܬܢ، ܐܠܐ ܝܕܥܚ ܕܐܟܝ ܡܡܛܚ ܠܗ ܐܓܪ̈ܝܬܢ ܩܐ ܐܚܪ̈ܢܐ ܩܕ ܩܒܠܝ ܠܗ. ܣܒܒ ܐܚܢܝ ܒܚܝܐ ܝܘܚ ܓܘ ܐܬܪܐ ܕܓܢܢ ܐܕܝܘܡ ܝܘܡܐ، ܙܕܩܢ ܝܢܐ ܓܘ ܚܕ ܐܗܘܠ ܥܣܩܐ، ܥܡܢ ܝܠܗ ܝܘܡܐ ܩܐ ܝܘܡܐ ܒܒܨܪܐ، ܠܐ ܝܘܚ ܒܚܙܝܐ ܚܕ ܡܢܕܝ ܓܘ ܐܘܦܩܐ، ܐܗܐ ܟܠܗ ܡܥܒܘܕܐ ܝܠܗ ܩܕ ܩܢܝܐ ܕܡܪܕܢܢ ܓܪܓ ܗܘܝ ܐܡܝܢܐ، ܩܐ ܚܛܪ ܕܚܡܝܬܐ ܕܡܘܕܝ ܝܠܗ ܦܝܫܐ ܡܢ ܥܡܐ ܕܝܢ ܓܘ ܐܬܪܐ، ܣܒܒ ܦܝܫܬܢ ܓܘ ܐܬܪܐ ܝܠܗ ܩܠܐ ܕܐܘܡܬܢ. ܐܘ ܕܦܠܛ ܒܪܝܐ ܕܐܬܪܐ ܒܠܟܐ ܩܐ ܚܕ ܡܬܚܐ ܚܕ ܣܗܡܐ ܡܢܝܗܝ ܒܦܫܪܐ ܝܢܐ، ܒܚܫܐ ܝܢܐ. ܐܝܢܐ ܐܘ ܦܝܫܢܐ ܓܘ ܐܬܪܐ ܗܘ ܝܠܗ ܡܚܡܝܢܐ ܕܐܝܐ ܐܓܪܬܐ، ܡܚܡܝܢܐ ܕܐܗܐ ܚܘܒܐ ܐܘܡܬܢܝܐ ܕܐܝܐ ܬܫܥܝܬܐ ܥܬܝܩܬܐ ܕܟܠܗ ܕܘܢܝܐ ܐܝܬ ܠܗ ܐܝܩܪܐ ܒܝܗ. ܐܚܢܝ ܫܘܠܝܬܢ ܝܠܗ ܐܕܝܘܡ ܝܘܡܐ ܕܝܘܚ ܫܩܝܠܐ ܡܫܬܐܠܢܘܬܐ ܕܐܘܐ ܫܘܠܐ، ܗܘܚ ܐܡܝܢ̈ܐ ܓܘ ܕܐܗܐ ܦܘܠܚܢܐ. ܓܘ ܐܚܢܝ باتحاد الأدباء والكتاب السريان ܣܡܚ ܠܢ ܐܕܝ وقفة مناسبة ذكرى 93 ܕمجزرة سميلي، وذكرى 12 ܕتهجير ܕمسيحيين عن طريق داعش الإرهابي. ܘܒܐܕܝ مناسبة ܣܡܚ ܠܢ وقفة حداد تخليدا ܕذكرى ܕܐܢܝ ܣܗܕ̈ܐ. ܘܐܚܢܝ ܟܠ ܫܢܬܐ طبعا ܡܚܝܚ ܐܕܝ ذكرى، لأنه ܣܗܕ̈ܐ ܐܝܬܢ أهمية كبيرة ܓܒܢ، ܘܐܚܢܝ لازم باستمرار طبعا ذكرܚ، ܝܥܢܝ ܕܥܒܕܚ ܗܝ ذكرى ܕܝܬܝ. ܒܡܪܝܙܬܐ ܕܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ ܥܡ ܥܕܬܐ ܕܡܪܝ ܝܘܣܦ ܓܘ ܥܢܟܒܐ، ܚܬܡ ܠܗ ܐܗܐ ܟܠܝܬܐ ܥܠ ܪ̈ܘܚܘܬܐ ܕܣܗܕ̈ܐ ܕܐܘܡܬܢ، ܒܗܕܪܬܐ ܕܪܒܐ ܦܪ̈ܨܘܦܐ ܦܘܠܝܛܝܩܝ̈ܐ ܘܬܘܕܝܬܢܝ̈ܐ ܘܟܢܫܐ ܕܡܗܝܡܢ̈ܐ. ܢܘܗܕܪܐ TV، ܫܒܠܐ ܒܝܬ ܫܡܘܐܝܠ، ܥܢܟܒܐ.